Althea Realty and Finance is a one-stop shop. We do it all from loan, real estate, property management, credit fix, and credit rescore, and so much more. If you're looking to buy or sell real estate, including homes, businesses, or commercial real estate, Johnson Hermoz can guide you through the process. If you're looking for a loan, including purchase loan, refinance, FHA, VA, investment, DSCR, hard money, W-2 only, bank statement, stated income, reverse mortgage, and so many other loan programs, give Johnson Hormoz a call. With over 17 years of experience and several hundreds of successful transactions, he can guide you through the process. If you have no credit, bad credit, bankruptcy, foreclosure on your credit report, let Johnson Hormoz help you to get your loan. Let me coach you to success. Your success is my goal. DRE number 01768924, NMLS number 264726. ܒܕܪܝܐ ܝܘܢ ܫܠܡܐ ܥܠ ܒܢܝ̈ ܐܘܡܬܝ ܡܘܚܒ̈ܐ، ܚܕ ܚܘܪܙܐ ܐܚܪܬܐ ܒܝܗ ܐܕܝܘܡ ܫܪܚ ܠܗ، ܐܝܢܐ ܡܢ ܩܕܡ ܫܪܝܬܐ ܕܚܘܪܙܐ ܕܐܕܝܘܡ، ܚܕ ܟܡܐ ܕܐܢ ܒܘܩܪ̈ܐ ܒܘܩܪܝܬܘܢ ܗܘܐ، ܐܢܝ ܓܘܘܒܚ ܠܗܘܢ، ܒܬ ܐܙܚܢ ܥܠ ܦܝܫܢ̈ܐ ܕܚܘܪܙܐ. ܒܘܩܪܐ ܩܕܡܝܬܐ ܩܕ ܒܘܩܪܝܬܘܢ ܗܘܐ ܒܣ ܕ credit card ܝܗܘܐ، cashback. ܩܕ ܐܝܬܢ ܚܕܟܡܐ ܓܢܝܗܝ ܒܩܘܪܐ ܗܘܐ ܩܕ ܐܢܝ cashback credit card ܡܘܕܝ ܦܘܠܚܢܐ ܝܢܐ، ܚܪܬܐ ܐܢܝ ܨܦܝܝ ܝܢܐ، ܚܪܒܐ ܝܢܐ، ܡܘܕܝ ܝܢܐ. ܚܙܝܡܘܢ، ܥܕܢܐ ܚܕ credit card ܐܢܐ ܐܚܢܢ cashback ܗܘܝܐ ܝܠܗ، ܝܥܢܝ ܡܘ، ܚܙܝܡܘܢ، overall، ܘܡܢܕܝ ܕܩܕ ܩܒܘܡܐ ܝܠܗ، ܐܚܬܘܢ ܬܢܚ ܒܫܬܘܢ ܚܕ ܕܘܟܢܐ shopping ܥܒܕܬܘܢ، 100 ܕܘܠܪ̈ܐ ܚܪܘܙܬܘܢ. ܐܝܐ credit company ܩܐ ܕܗܝ ܕܘܟܢܐ ܦܝܫܬܐ ܝܠܗ ܬܢܚ ܒܝܠ 2 ܗܠ 3 percent charge ܥܒܕ ܠܗ. ܬܢܚ 3 percent charge ܥܒܕ ܠܗ. ܝܥܢܝ ܡܢ ܟܠ 100 ܕܘܠܪ̈ܐ، 3 ܕܘܠܪ̈ܐ ܩܐ ܕܗܝ ܕܘܟܢܐ ܩܕ ܐܚܬܘܢ shop ܥܒܕܬܘܢ ܬܡܐ charge ܥܒܕ ܠܗ. Cashback ܡܘ ܝܠܗ؟ ܚܘܒ، ܐܢܝ credit company، ܚܘܒ، ܪܒܐ ܐܕܝܐ competition ܐܝܬܢ ܒܝܠ ܕܐܢܝ credit company، ܒܣ ܡܘ ܥܒܕܐ ܝܢܐ؟ ܒܐܬܝܐ ܝܢܐ ܒܐܡܪܐ، okay، ܐܢ ܐܚܬܘܢ 3 ܕܘܠܪ̈ܐ ܩܐ ܟܠ 100 ܕܘܠܪ̈ܐ ܡܢ ܕܐܗܐ ܐܢܫܐ ܙܘܙ̈ܐ ܒܫܩܠܚ، ܗܘ ܥܒܕܢ 1 ܕܘܠܪ ܘܡܕܥܪܚ ܠܗ ܩܬܗ، ܩܕ ܐܬܝ client ܕܝܢ ܗܘܝ. Basically، ܐܝ profit ܕܩܕ ܐܝܬܠܗܘܢ، ܒܐܬܝܐ ܝܢܐ ܡܢܘܟܘܢ share ܥܒܕܐ ܝܢܐ، ܘܐܝܐ ܗܘܝܐ ܝܠܗ cashback. ܡܘܕܝ ܦܘܠܚܢܐ ܝܠܗ؟ ܣܗܡܐ ܙܘܕܐ based on point ܝܠܗ. ܐܕܝܐ ܒܐܡܪܐ ܩܐ ܟܠ 1 ܕܘܠܪ ܐܚܬܘܢ ܚܪܘܙܬܘܢ 1 point ܒܝܗܒܚ ܠܘܟܘܢ، ܗܕܟܐ ܚܫܒܘܢܐ. ܐܝܢܐ ܗܘ ܡܢܕܝ ܕܩܕ ܝܠܗ basically ܟܠ 100 point ܗܘܝܐ ܝܢܐ 1 ܕܘܠܪ، ܝܥܢܝ ܟܠ point ܝܠܗ basically 1 cent. ܩܐ ܟܠ 1 ܕܘܠܪ ܩܕ ܚܪܘܙܬܘܢ 1 cent ܩܐ ܕܝܘܟܘܢ ܡܕܘܪܐ ܝܢܐ. ܐܕܝܐ ܐܢ credit card ܨܦܝܝ ܝܢܐ، ܐܢ credit card ܨܦܝܝ ܝܢܐ ܩܕ ܬܢܚ ܒܘܫ ܠܥܠ cashback ܝܗܒܢܐ، ܬܢܚ 2 percent cashback ܝܗܒܢܐ، ܘܠܝܬܠܗܘܢ annual fee، ܝܥܢܝ ܫܢܬܝܐ ܩܐ ܕܝܘܟܘܢ charge ܠܐ ܝܢܐ ܥܒܕܐ. ܬܢܚ 100 ܕܘܠܪ ܩܐ ܕܝܘܟܘܢ charge ܥܒܕܝ، ܚܕ credit card ܩܕ 1 percent cashback ܐܝܬܠܗ، 100 ܕܘܠܪ ܒܥܝ ܟܠ ܫܢܬܐ ܩܐ ܕܝܘܟܘܢ charge ܥܒܕ، basically 10,000 ܕܩܡܬܐ ܩܕ ܐܚܬܘܢ ܚܪܘܙܐ ܝܬܘܢ، ܥܠ ܕܐܢܝ ܐܚܬܘܢ cashback ܠܐ ܝܬܘܢ ܒܫܩܠܐ، ܟܘܢ ܓܪܓ ܐܝ annual fee offset ܥܒܕܐ ܝܠܗ. ܒܣ ܐܢ annual fee ܠܐ ܗܘܝ ܠܗ ܘ cashback ܠܥܠ ܗܘܝܐ، ܩܐ ܕܝܘܟܘܢ ܐܗܐ ܡܢܕܝ ܒܘܫ ܨܦܝܝ ܝܠܗ. ܒܘܩܪܐ ܐܚܪܬܐ ܝܗܘܐ، ܐܢ ܚܫܒܢ ܩܕܡܬܐ ܕܗܡܙܡܢ ܗܘܐ ܐܝܢܐ ܟܡܐ ܓܢܝܗܝ ܒܘܩܪܐ ܠܗܘܢ، ܒܕ ܒܥܝܢ ܚܕ ܡܕܟܪܬܐ ܥܒܕܢ ܗܘܐ. ܒܘܩܪܐ ܝܗܘܐ ܩܕ emergency fund ܟܡܐ ܓܪܓ ܗܘܝܐ، ܩܕ ܐܚܬܘܢ ܡܨܝܬܘܢ، ܐܢ ܚܕ ܡܢܕܝ ܩܘܡ ܠܗ ܚܝܘܬܘܟܘܢ ܡܪܙܝܬܘܢ ܠܗ. Typical، ܬܢܚ ܐܢ ܕܘܙ ܒܥܝܚ by the book ܥܒܕܚ ܠܗ، ܬܢܚ ܩܕ ܚܕ ܡܢܕܝ ܩܘܡ ܠܗ، ܚܕ ܝܪܚܬܐ ܥܕܢܐ ܗܘܝ ܠܘܟܘܢ، ܕܪܝܬܘܢ ܥܒܕܚ ܠܘܟܘܢ، ܚܙܝܡܘܢ ܟܘܡܐ ܕܚܪܓ ܟܠ ܝܪܚܐ ܝܘܟܘܢ ܝܠܗ، ܐܢ ܬܢܚ 2000، 3000، 5000، ܟܘܡܐ ܕܚܪܘܙܬܘܢ ܓܘ ܚܕ ܝܪܚܐ، on average، ܐܚܬܘܢ ܐܫܬܐ ܒܪܒܪ ܕܝܐ، ܝܥܢܝ saving ܘܟܘܢ at least ܓܪܓ ܗܘܝܐ ܚܪܓ ܕܐܫܬܐ ܝܪ̈ܚܘܟܘܢ ܗܘܝ ܓܘ bank account، ܩܕ ܐܢ ܚܕ ܡܢܕܝ ܩܘܡ ܠܗ ܡܨܝܬܘܢ، ܡܢ ܬܙܐ ܡܨܝܬܘܢ ܥܠ ܐܩܠܘܟܘܢ ܕܝܪܝܬܘܢ. ܚܕ ܡܢܕܝ ܩܕ ܚܕܟܡܐ ܓܢܝܗܝ ܒܘܩܪܗ ܡܢܝ، ܗܘܐ ܩܕ ܒܥܝܢ ܐܢܐ ܕܟܢܐ saving، ܬܢܚ ܒܥܝܢ ܒܝܬܐ، ܒܪܘܢܝ ܡܬܢ ܥܠ ܒܝܬܐ، ܥܠ title ܕܒܝܬܐ، ܝܐ ܒܪܬܝ ܡܬܢ ܥܠ title ܕܒܝܬܐ، ܗܕܟܐ ܡܢܕܝܢ̈ܐ ܒܥܝܢ ܥܒܕܝܢܐ، ܒܥܝܢ ܚܕ ܩܘܕܡܐ، ܐܢ مثلا ܬܢܚ ܡܝܬ ܠܝ، مشكل ܠܐ ܗܘܝ ܠܗܘܢ، problem ܠܐ ܗܘܝ ܠܗܘܢ، ܚܙܝܡܘܢ، ܨܦܝܝ ܬܚܡܢܬܐ ܝܠܗ، ܐܝܢܐ ܗܘ ܡܢܕܝ ܩܕ ܐܝܬܢ ܐܝܠܗ ܩܕ ܐܢ ܐܚܬܘܢ ܚܕ ܬܢܚ ܒܪܘܢܘܟܘܢ ܡܙܝܕܝܬܘܢ ܠܗ ܥܠ title، ܝܐ ܒܪܬܘܟܘܢ ܡܙܝܕܝܬܘܢ، ܚܕ ܐܢܫܐ ܐܚܪܢܐ ܡܙܝܕܝܬܘܢ ܥܠܗ، ܡܫܘܩ ܓܘܪܐ ܒܟܬܐ، ܡܫܘܩ ܓܘܪܐ ܒܟܬܐ، ܓܘܪܐ ܒܟܬܐ ܠܝܬ ܠܗܘܢ problem. ܐܢ ܐܚܬܘܢ ܐܗܐ ܫܘܠܐ ܥܒܕܝܬܘܢ ܠܗ، ܒܝܬܘܟܘܢ reassessed ܗܘܐ، ܝܥܢܝ property taxܘܟܘܢ ܒܙܝܕܐ. ܥܕܢܐ ܒܝܬܐ reassess ܗܘܐ ܠܗ ܓܘ ܕܐܗܐ market ܕܐܕܝܐ property tax ܒܙܝܕܐ ܝܠܗ. ܘproperty tax ܙܝܕ ܠܗ، ܠܐ ܝܠܗ ܩܐ ܚܕ ܟܐ ܬܪܝ ܟܐ، ܩܐ ܗܡܫܐ ܝܠܗ. ܒܣ ܐܢ ܒܥܝܬܘܢ ܬܢܚ ܐܚܬܘܢ ܒܪܘܢܘܟܘܢ، ܒܪܬܘܟܘܢ ܡܙܝܕܝܬܘܢ ܠܗ ܥܠ title، ܐܘܪܚܐ ܒܘܫ ܕܘܙ ܝܠܗ ܐܚܬܘܢ living trust ܗܘܝ ܠܘܟܘܢ، ܒܝܬܐ ܡܬܝܬܘܢ ܓܘ living trust، ܚܪܬܐ ܒܪܘܢܘܟܘܢ ܒܪܬܘܟܘܢ ܡܙܝܕܝܬܘܢ ܥܠ ܕܗܝ living trust. ܐܢ ܥܠ title ܠܐ ܩܝܬܝܬܘܢ، ܩܝܬ ܠܘܟܘܢ ܥܠ title، ܝܐ ܚܕ ܐܢܫܐ ܡܙܝܕ ܠܘܟܘܢ ܡܘܒܨܪܘܟܘܢ ܡܢ title، ܐܚܬܘܢ property taxܘܟܘܢ ܒܙܝܕܐ. Okay، ܒܘܩܪܐ ܐܚܪܬܐ ܒܘܩܪܬܘܢ ܗܘܐ ܒܣ ܕmobile homes. ܚܘܒ ܪܒܐ ܐܢܫ̈ܐ ܐܕܝܐ ܚܘܒ ܒܬܘ̈ܬܐ ܛܘܝܡܢ ܝܢܐ، ܒܪܚܫܢܐ mobile home ܒܚܙܝܐ ܝܢܐ، ܚܘܒ mobile home ܕܐ، ܚܘܒ ܓܘܪܐ ܝܢܐ، ܫܦܝܪܐ ܝܢܐ، ܚܘܒ ܡܢܝ ܒܩܘܢܐ ܚܘܒ ܩܡܘ mobile home ܠܐ ܙܒܢܚ. ܚܘܒ ܐܢܝ mobile home ܟܐ ܒܘܫ ܬܢܚ ܒܘܫ ܓܘܪܐ ܝܢܐ، ܒܘܫ ܐܪܙܢ ܝܢܐ، ܒܘܫ ܫܦܝܪܐ ܝܢܐ. ܚܙܝܡܘܢ، problem ܕܩܕ ܐܝܬܢ ܒmobile home ܐܝܠܗ ܩܕ ܐܚܬܘܢ ܥܕܢܐ mobile home ܒܙܒܢܬܘܢ، basically real estate ܠܐ ܝܬܘܢ ܒܙܒܢܐ. ܐܚܬܘܢ ܗܝ ܡܫܝܢܐ ܒܙܒܢܘܬܘܢ. ܒܣ ܐܚܬܘܢ ܠܐ ܡܨܝܬܘܢ ܐܝܐ claim ܥܒܕܝܬܘܢ ܓܘ taxܘܟܘܢ، ܟܘܢ ܡܪܢ ܠܐ ܝܬܘܢ ܒܝܬܐ ܒܙܒܢܐ. ܐܝܐ ܚܕ problem ܐܝܬܠܗ. ܗܝ problem ܐܚܪܬܐ ܩܕ ܐܝܬܢ، typically ܬܢܚ appreciation ܩܕ ܐܝܬܠܗܘܢ mobile home ܪܒܐ ܒܘܫ ܚܕܬܐ ܝܠܗ ܡܢ ܒܝܬܐ ܝܐ townhouse. ܝܥܢܝ ܥܠ ܕܗܝ investment ܕܩܕ ܥܒܕܬܘܢ ܐܚܬܘܢ ܪܒܐ ܒܘܫ ܚܕܬܐ ܙܘܙ̈ܐ ܒܩܢܝܬܘܢ. ܒܣ on overall ܬܢܚ mobile home ܠܐ ܝܢܐ ܨܦܝܝ investment. ܚܘܒ ܕܘܙ ܝܠܗ ܐܪܙܢ ܝܠܗ ܚܕ ܚܕܟܐ، ܟܡܐ ܕmobile home ܕܐ ܬܢܚ ܕܘܟܬܐ ܒܘܫ ܨܦܝܝ ܗܘܝܐ ܝܠܗ، ܚܘܒ ܩܐ mobile home ܐܚܬܘܢ ܬܢܚ ܗܘ ܡܫܝܢܐ ܗܘ mobile home ܒܙܒܢܘܬܘܢ، ܥܠ ܕܗܝ ܕܘܟܬܐ ܕܩܕ ܥܡܘܕܬܘܢ، ܗܝ ܐܪܥܐ، ܩܐ ܕܗܝ ܐܪܥܐ ܓܪܓ ܐܚܬܘܢ rent ܝܗܒܝܬܘܢ، ܗܝ rent ܪܒܐ ܥܠܘܠ ܗܘܝܐ ܝܠܗ. ܟܡܐ ܕܬܢܚ mobile home park ܒܘܫ ܨܦܝܝ ܗܘܝܐ، rent ܒܙܝܕܐ ܝܠܗ. ܒܣ ܡܢ ܩܕܡ ܒܥܝܬܘܢ ܗܕܟܐ ܚܕ ܡܢܕܝ ܥܒܕܝܬܘܢ، ܚܨ ܐܢ number run ܥܒܕܘܢ ܠܗܘܢ، make sure ܥܒܕܘܢ ܠܗܘܢ ܩܕ ܨܦܝܝ investment ܝܠܗ. ܟܘܢ ܡܪܢ ܛܝܡܢ̈ܐ ܕܐ ܠܐ ܝܢܐ ܪܒܐ ܒܣܝܩܐ، ܕܩܘܢ ܒܝܠܘܟܘܢ ܙܒܢܝ ܠܘܬܘܢ ܕܐ، ܠܐ ܝܢܐ ܐܝܟ ܗܣܢܝ ܙܒܢܬܐ، ܐܝܟ ܡܚܙܒܢܬܐ ܕܒܝܬܐ. ܐܝ ܡܢܕܝ ܐܚܪܬܐ ܩܕ ܐܝܬ ܗܘܐ ܒܣ school zoning ܝܗܘܐ. ܚܙܝܡܘܢ ܐܕܝܐ ܬܢܚ ܐܚܬܘܢ target ܥܒܕܬܘܢ ܚܕ specific مدرسة ܩܐ ܝܪܣܘܪܘܟܘܢ ܩܕ ܐܙܠܝ، ܒܥܝܬܘܢ ܓܘ ܕܗܝ مدرسة، ܓܘ ܕܗܝ zoning ܕܗܝ مدرسة ܗܘܝܬܘܢ ܩܕ ܐܙܠܝܬܘܢ ܬܢܚ ܒܝܬܐ ܙܘ. ܥܕܢܐ ܒܬܢܚ ܚܫ ܠܘܟܘܢ ܚܕ ܒܝܬܐ ܡܘܨܚ ܠܘܟܘܢ ܩܕ ܓܘ ܕܗܝ zoning ܕܗܝ مدرسة ܝܠܗ، ܡܢ ܩܕܡ ܐܚܬܘܢ ܬܢܚ ܚܕ ܫܘܠܐ ܥܒܕܝܬܘܢ، ܙܐ ܓܡܥܝܡܘܢ district ܒܩܪܘܢ، make sure ܥܒܕܘܢ ܗܝ address ܝܠܗ ܓܘ ܕܗܝ zoning، ܟܘܢ ܩܘܪܒܐ ܗܘܝܬܐ ܕܒܝܬܐ ܥܠ مدرسة، not necessary ܩܕ ܝܘܟܘܢ ܡܫܕܪܐ ܠܕܗܝ مدرسة. ܙܐ ܓܡܥܝܡܘܢ ܥܠ district address ܗܒܠܘܢ ܠܗ، ܚܪܬܐ ܐܢܝ ܩܬܘܟܘܢ ܬܢܝ ܗܝ ܝܠܗ. ܐܝܐ ܝܠܗ the best ܐܘܪܚܐ ܩܕ ܟܐ ܡܨܝܬܘܢ ܐܚܬܘܢ ܐܗܐ ܡܢܕܝ ܥܒܕܝܬܘܢ ܠܗ. ܗܝ ܒܘܩܪܐ ܐܚܪܝܬܐ ܩܕ ܒܘܩܪܬܘܢ ܗܘܐ ܝܗܘܐ ܒܣ ܕܐܝܐ ܝܠܗ ܩܕ ܬܢܚ ܐܢ ܕܚܕ ܒܝܬܐ ܒܥܝܬܘܢ ܐܚܬܘܢ ܙܒܢܝܬܘܢ، ܒܝܫ ܝܬܘܢ ܒܚܙܝܐ ܝܬܘܢ ܚܘܫܘܟܘܢ ܒܐܬܝܐ ܝܠܗ، ܐܝܢܐ ܐܗܐ ܒܝܬܐ ܝܠܗ right next on freeway، ܝܥܢܝ ܕܪܬܘ ܬܢܚ ܝܠܗ ܕܪܬܐ ܕfreeway، ܪܒܐ ܩܘܪܒܐ ܝܠܗ. ܚܙܝܡܘܢ ܥܕܢܐ ܕܚܕ ܒܝܬܐ ܗܘܝܐ ܝܠܗ ܩܘܪܒܐ ܕfreeway، ܟܡܐ problem ܐܝܬ ܠܗ. ܗܝ ܩܕܡܝܬܐ ܝܠܗ ܩܕ ܩܠܐ، noise ܐܝܬܢ. ܒܣ ܥܕܢܐ ܓܘ backyard ܗܘܝܬܘܢ ܬܝܒܐ ܘܩܠܐ ܒܬ ܙܙ ܠܘܟܘܢ. Problem ܐܚܪܬܐ ܩܕ ܐܝܬܢ pollution ܝܠܗ. ܐܕܝܐ ܬܢܐ ܝܠܗ ܡܢܕܝܢ̈ܐ ܐܚܪ̈ܢܐ ܩܕ ܐܝܬܢ. ܒܝܬܐ ܕܩܕ ܥܠ freeway ܩܘܪܒܐ ܝܠܗ، ܪܒܐ ܩܘܪܒܐ ܝܠܗ، ܝܥܢܝ next to freeway. ܐܚܬܘܢ ܐܪܙܢ ܒܙܒܢܝܬܘܢ ܠܗ ܘܐܪܙܢ ܒܙܒܢܝܬܘܢ ܠܗ. ܗܕܟܐ ܠܐ ܝܠܗ ܩܕ ܬܢܚ ܐܕܝܐ ܟܠܗ ܒܬܘ̈ܬܐ ܕܐܗܐ area ܝܢܐ ܣܒܒ 1 ܡܠܝܘܢ، ܐܘ ܒܝܬܐ ܐܚܬܘܢ ܐܕܝܐ 80,000 ܒܙܒܢܐ ܝܬܘܢ، ܐܕܝܐ 20 ܫܢ̈ܐ ܐܚܪ̈ܢܐ ܟܠ ܒܝܬܘ̈ܬܐ ܒܝܠܗܘܢ 2 ܡܠܝܘܢ، ܐܚܬܘܢ ܐܘ 2 ܡܠܝܘܢ ܙܒܢܝܬܘܢ. ܗܕܟܐ ܠܐ ܝܠܗ، ܐܘܐ ܒܘܫ ܐܪܙܢ ܒܬ ܗܘܐ. ܒܣ ܒܝܬܘ̈ܬܐ ܕܥܠ freeway ܐܚܬܘܢ ܐܪܙܢ، ܕܦܢܐ ܕfreeway ܬܢܚ ܐܚܢܢ ܐܪܙܢ ܒܙܒܢܝܬܘܢ ܠܗܘܢ، ܐܪܙܢ ܒܙܒܢܝܬܘܢ ܠܗܘܢ. ܐܗܐ problem ܐܝܬܢ. ܐܕܝܐ ܒܬ ܐܙܚܢ ܥܠ ܦܝܫܢܐ ܕܚܘܪܙܐ ܕܐܕܝܘܡ، ܩܕ ܝܠܗ ܒܣ ܕrefinance. Refinance ܡܘܕܝ ܝܠܗ، ܘܐܝܡܢ ܨܦܝܝ ܝܠܗ ܥܒܕܚ ܠܗ، ܘܐܝܡܢ ܠܐ ܓܪܓ ܥܒܕܚ ܠܗ. ܚܙܝܡܘܢ، ܗܕܟܐ ܚܕ ܛܘܦܣܐ ܝܗܒܢܘܟܘܢ، ܐܚܬܘܢ ܚܕ ܥܕܢܐ ܒܝܬܐ ܒܙܒܢܐ ܝܬܘܢ ܩܐ 500,000، 100,000 mortgage ܒܫܩܠܐ ܝܬܘܢ، 100,000 down ܡܬܘܝܐ ܝܬܘܢ، 400,000 mortgage ܒܫܩܠܐ ܝܬܘܢ، ܒ7%. ܗܕܟܐ ܬܪܝ ܫܢ̈ܐ ܥܒܝܪܐ ܝܢܐ، rate ܨܠܝܐ ܝܢܐ، ܗܘܝܢܐ 6%، ܐܕܝܐ ܩܐ ܕܝܘܟܘܢ ܒܐܡܪܐ ܝܢܐ refinance ܥܒܘܕܘܢ. Refinance ܡܘܕܝ ܝܠܗ؟ ܐܕܝܐ ܬܢܚ ܐܚܢܢ ܐܚܬܘܢ ܐܗܐ mortgage ܩܕ ܐܝܬܠܘܟܘܢ ܡܢ 7%، ܚܕ ܒܢܟܐ ܐܚܪܬܐ ܒܐܬܝܐ ܝܠܗ ܒܐܡܪܐ okay، ܐܚܬܘܢ ܐܗܐ ܕܝܢܘܟܘܢ paid ܥܒܕܚ ܠܗ، ܐܚܬܘܢ ܫܘܦܐ ܩܕ 7% interest ܝܗܒܝܬܘܢ، ܩܐ ܕܝܢ 6% interest ܗܒܠܘܢ. ܐܗܐ ܝܠܗ basically refinance. ܐܝܢܐ ܐܝܡܢ ܨܦܝܝ ܝܠܗ ܥܒܕܝܬܘܢ ܠܗ، ܐܝܡܢ ܠܐ ܝܠܗ ܨܦܝܝ. ܚܘܒ، ܡܘܕܝ ܨܦܝܝܬܐ ܐܝܬ ܠܗ refinance؟ Potentially ܬܢܚ ܐܚܢܢ، interest rate ܘܟܘܢ ܡܨܠܘܝܐ ܝܠܗ، monthly payment ܘܟܘܢ ܒܨܠܝܐ ܝܠܗ. ܝܪܚܝܐ payment ܕܩܕ ܩܐ mortgage ܝܗܒܝܬܘܢ ܐܝܐ ܒܨܠܝܐ ܝܠܗ. ܚܘܒ، ܐܕܝܐ ܬܢܚ ܐܚܢܢ ܐܚܬܘܢ ܚܕ ܒܝܬܐ ܙܒܝܢܐ ܝܬܘܢ، 10% down ܡܘܬܒܝܬܘܢ، ܚܪܬܐ 90% loan ܫܩܝܠܬܘܢ، mortgage insurance ܐܝܬܠܘܟܘܢ، ܐܕܝܐ ܒܬܪ ܚܕ ܬܪܝ ܫܢ̈ܐ ܐܚܪ̈ܢܐ، ܒܚܙܝܐ ܝܬ payment، ܛܝܡܐ ܕܒܝܬܐ ܩܕ ܣܝܩ ܠܗ، refinance ܥܒܕܝܬܘܢ، ܐܝ mortgage insurance ܐܚܬܘܢ ܐܚܪܢܐ ܠܐ ܝܬܘܢ ܝܗܒܐ، ܐܗܐ benefit ܐܚܪܬܐ ܝܠܗ. ܚܕ ܚܕܟܡܐ ܒܚܙܝܐ ܝܬܘܢ ܐܚܬܘܢ ܩܐ ܕܗܝ ܫܪܝܬܐ ARM ܐܝܬܠܘܟܘܢ، ARM ܡܘܕܝ ܝܠܗ؟ Adjustable mortgage ܐܝܬܠܘܟܘܢ، ܐܝܬܐ ܠܐ ܝܠܗ ܪܒܐ ܬܢܚ ܐܚܢܢ safe، ܒܥܝܐ ܝܬܘܢ ܐܗܐ fix ܥܒܕܝܬܘܢ ܠܗ، refinance ܥܒܕܝܬܘܢ، fix ܥܒܕܝܬܘܢ ܩܕ ܚܕܟܡܐ ܚܝܠܘܟܘܢ ܪܗܬ ܗܘܝܐ. ܐܝܐ ܒܚܙܝܐ ܝܬܘܢ، ܚܕ ܥܕܢܐ ܩܕ ܪܒܐ ܥܡܕܝ ܩܘܡ ܠܗ، ܓܘܪܐ ܒܟܬܢ، ܐܢ ܒܥܝܢܐ ܪܦܝ ܥܒܝܕܐ ܠܗ، divorce ܗܘܝ، ܐܝܬܐ ܫܡܐ ܕܚܕ ܡܢܕܝ ܒܥܝܢܐ ܡܢ mortgage ܦܠܛܝ ܠܗ، refinance ܥܒܕܢܐ ܩܕ ܫܡܐ ܕܚܕ ܡܢܕܝ ܦܠܛܝ ܠܗ، ܐܗܐ ܚܕ ܡܢܕܝ ܥܕܢܐ ܝܠܗ ܩܕ refinance ܡܦܠܘܚܐ ܝܬܘܢ. ܝܐ ܚܕ ܥܕܢܐ ܐܚܬܘܢ cash ܠܙܝܡܘܟܘܢ ܝܠܗ، ܒܐܬܝܐ ܝܬܘܢ cash out ܥܒܕܝܬܘܢ ܡܢ ܕܐܗܐ mortgage ܩܕ ܐܝܬܠܘܟܘܢ، refinance ܥܒܕܝܬܘܢ، plus ܚܕ ܙܐ ܙܘܙ̈ܐ ܒܫܩܠܐ ܝܬܘܢ، ܒܫܘܪܐ ܝܬܘܢ ܚܕ ܥܕܢܐ ܬܢܚ ܐܚܢܢ، cash ܗܘܝܠܘܟܘܢ، ܡܨܝܬܘܢ remodel ܥܒܕܝܬܘܢ، ܝܐ for any reason ܩܕ ܙܘܙ̈ܐ ܠܙܝܡܘܟܘܢ ܝܠܗ، ܝܐ ܕܐ، ܐܚܬܘܢ ܚܕ ܒܥܝܬܘܢ ܡܫܝܢܐ ܙܒܢܝܬܘܢ، ܒܥܝܬܘܢ ܚܕ ܫܘܠܐ ܥܒܕܝܬܘܢ، ܝܐ ܒܥܝܬܘܢ ܚܕ ܒܝܬܐ ܐܚܪܢܐ ܙܒܢܝܬܘܢ، cash out ܥܒܕܝܬܘܢ، down payment ܡܢ ܒܝܬܐ ܦܠܘܛܐ ܝܬܘܢ، refinance ܥܒܕܝܬܘܢ. ܐܢܐ ܝܢܐ ܡܢܕܝܢ̈ܐ ܩܕ ܨܦܝܝ ܝܢܐ، ܝܢ refinance ܥܒܕܝܬܘܢ، ܐܝܢܐ ܚܘܒ، ܟܠ ܚܕ ܡܢܕܝ ܨܦܝܝ ܕܐ ܚܕ ܣܪܝ ܚܪܒܝܬ̈ܐ ܐܝܬܠܗ، ܐܢܐ ܡܢܕܝ ܓܪܓ consider ܥܒܕܝܬܘܢ ܠܗܘܢ ܩܕ ܡܘܕܝ ܝܢܐ. ܚܙܝܡܘܢ، refinance ܥܒܕܬܐ، typically refinance ܠܐ ܝܠܗ free، cost ܐܝܬܠܗ. ܐܝܬܐ ܐܗܐ cost ܐܚܬܘܢ ܓܪܓ ܝܕܥܝܬܘܢ ܠܗ ܚܕ ܚܕܟܡܐ ܒܝܠ ܬܢܚ ܐܚܢܢ ܒܝܠ 2 ܗܠ 6% ܕloan ܕܩܕ ܐܝܬܠܘܟܘܢ cost ܗܘܝܐ ܝܠܗ. ܓܪܓ ܚܙܝܬܘܢ ܩܕ ܟܡܐ cost ܗܘܝܐ ܝܠܗ، saving ܘܟܘܢ ܟܡܐ ܝܠܗ، ܩܕ ܛܘܦܣܐ ܐܢ ܐܚܬܘܢ، cost ܕܩܕ ܐܝܬܠܘܟܘܢ ܝܠܗ، ܬܢܚ ܐܚܢܢ 5,000، ܘܐܢ ܐܚܬܘܢ save ܥܒܕܝܬܘܢ ܝܪܚܐ 50 ܕܘܠܪ̈ܐ، ܩܕ ܛܘܦܣܐ ܡܢ payment ܘܟܘܢ ܒܨܪܐ ܝܠܗ، ܐܗܐ ܡܢܕܝ ܓܪܓ consider ܥܒܕܝܬܘܢ ܠܗ ܩܕ ܐܗܐ ܡܢܕܝ ܒܕܩܪ ܝܐ ܠܐ ܕܩܪ ܐܚܬܘܢ ܐܗܐ ܫܘܠܐ ܥܒܕܝܬܘܢ ܠܗ. ܗܘ ܡܢܕܝ ܐܚܪܬܐ ܩܕ ܐܝܬܢ، ܚܕ ܣܪܝ fee ܩܕ ܐܝܬܢ ܐܢܐ ܕܓܪܓ consider ܥܒܕܝܬܘܢ ܠܗܘܢ ܬܢܚ ܐܚܢܢ، ܩܬܝ ܐܡܪܢ junk fees، ܐܝܬ insurance policy، ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، recording fee ܐܝܬܢ، ܐܢܐ ܓܪܓ ܟܠܗ ܒܩܪܝܬܘܢ ܠܗܘܢ ܡܢ ܕܗܘ ܐܢܫܐ ܩܬܘܟܘܢ refinance ܥܒܕܐ ܝܠܗ، ܩܕ ܩܬܘܟܘܢ ܚܕ overall number ܝܗܒܠ، ܩܕ ܝܕܥܝܬܘܢ ܐܚܬܘܢ ܐܗܐ ܡܢܕܝ ܕܩܪܐ ܥܒܕܝܬܘܢ ܠܗ ܝܐ ܠܐ ܕܩܪܢܝ. ܒܣ ܐܢܝ fee ܓܪܓ ܟܠܗ ܝܕܥܝܬܘܢ ܠܗܘܢ، ܩܕ ܚܪܬܐ ܡܨܝܬܘܢ decide ܥܒܕܝܬܘܢ. ܚܕ ܡܢܕܝ ܐܚܪܬܐ ܩܕ ܐܝܬܢ ܥܕܢܐ ܕrefinance ܥܒܕܝܬܘܢ، ܐܚܬܘܢ potential impact ܐܝܬܠܗ ܥܠ credit ܘܟܘܢ. ܡܘܕܝ ܙܐ ܬܪܝ ܙܘܪ̈ܐ ܟܡܨܐ impact ܗܘܝ ܠܗ. ܚܕ، ܐܝ ܝܠܗ ܩܕ ܥܕܢܐ refinance ܥܒܕܝܬܘܢ، ܐܚܬܘܢ creditܘܟܘܢ run ܥܒܕܘܢܐ، ܒܣ ܚܕ ܕܢܐ inquiry ܗܘܝܐ ܠܘܟܘܢ، ܠܕܐܢ inquiry ܗܘܝܐ ܝܠܗ credit score ܟܐ ܦܝܫܐ، ܟܐ ܨܠܝܐ، ܐܝܐ ܚܕ ܡܢܕܝ ܝܠܗ. ܐܝ ܡܢܕܝ ܐܚܪܬܐ ܩܕ ܝܠܗ، ܗܕܐ ܬܢܚܢ ܐܚܬܘܢ ܚܕ loan ܐܝܬܠܘܟܘܢ، refinance ܥܒܕܘܬܘܢ، ܚܕ loan ܚܕܬܐ، ܐܘ loan ܒܕܒܪܘܢܐ، ܚܕ loan ܚܕܬܐ ܦܬܚ ܠܗ، ܐܝܢܐ ܚܘܒ ܚܕ ܡܢܕܝ ܩܕ ܗܘܡܙܡ ܠܢ ܥܠ credit score ܟܪܬ ܠܗ aged credit ܝܠܗ. ܥܕܢܐ ܕܚܕ loan ܚܕܬܐ ܦܬܚܢ ܚܘܒ average aged creditܘܟܘܢ ܒܨܠܝܐ ܝܠܗ، ܒܣ scoreܘܟܘܢ ܒܨܠܝܐ. Typically ܬܢܚ ܐܫܬܐ ܫܒܥܐ ܝܪ̈ܚܐ ܕܩܕܡܬܐ credit score ܟܨܠܝܐ، ܚܪܬܐ ܢܝܚܐ ܢܝܚܐ ܟܫܪܝܐ ܒܣܝܩܐ. ܚܕ ܡܢܕܝ ܐܚܪܬܐ ܩܕ ܐܝܬܢ ܐܕܝܐ ܬܢܚܢ، ܚܙܝܡܘܢ ܐܚܬܘܢ ܚܕ loan ܫܩܝܠܐ ܝܬܘܢ، 5 ܫܢ̈ܐ pay ܥܒܝܕܘܬܘܢ، ܐܕܝܐ ܡܬܙܐ refinance ܥܒܕܘܬܘܢ ܩܐ 3 ܫܢ̈ܐ، ܡܘ ܩܘܘܡܐ ܝܠܗ؟ ܚܙܝܡܘܢ ܐܚܬܘܢ loan ܕܩܕܡܬܐ ܩܕ ܐܝܬ ܗܘܐ ܠܘܟܘܢ ܝܗܘܐ ܩܐ 3 ܫܢ̈ܐ، 5 ܫܢ̈ܐ pay ܥܒܝܕܘܬܘܢ، 25 ܫܢ̈ܐ ܦܝܫܐ ܗܘܐ، ܐܕܝܐ refinance ܥܒܕܘܬܘܢ، ܡܬܙܐ 3 ܫܢ̈ܐ ܫܪܘܝܐ ܝܢܐ. ܝܥܢܝ ܗܕܐ ܐܝܬܠܗ ܩܕ potentially ܟܐ ܡܨܐ ܡܪܝܚܐ ܠܗ ܐܝ ܥܕܢܐ ܕܩܕ ܟܐ ܡܨܝܬܘܢ ܐܗܐ loan pay off ܥܒܕܝܬܘܢ ܠܗ. ܚܘܒ، of course ܟܐ ܡܨܝܬܘܢ loan ܕ25 ܫܢ̈ܐ ܫܩܠܝܬܘܢ، ܐܝܢܐ ܚܘܒ ܪܒܐ ܐܢܫ̈ܐ ܐܗܐ ܫܘܠܐ ܠܐ ܝܢܐ ܥܒܕܘ، ܐܗܐ ܡܢܕܝ ܓܪܓ ܝܕܥܝܬܘܢ ܠܗ ܩܕ ܐܢ ܐܚܬܘܢ ܐܗܐ ܫܘܠܐ ܠܐ ܝܬܘܢ ܥܒܕܘ، ܚܘܒ ܐܗܐ ܥܕܢܐ ܗܪ ܒܐܬܝܐ ܝܠܗ ܒܙܝܕܐ ܝܠܗ. ܐܝܡܢ ܥܕܢܐ ܝܠܗ ܩܕ ܐܚܬܘܢ ܬܢܚܢ refinance ܥܒܕܝܬܘܢ؟ ܐܗܐ ܡܢܕܝ ܓܪܓ ܐܚܬܘܢ ܡܪܢ ܚܕ educated، ܩܐ ܓܢܘܟܘܢ educate ܥܒܕܝܬܘܢ، ܩܕ ܡܨܝܬܘܢ ܬܢܝܬܘܢ ܥܕܢܐ ܝܠܗ ܝܐ ܠܐ ܝܠܗ ܥܕܢܐ ܩܕ ܐܚܬܘܢ ܐܗܐ ܫܘܠܐ ܥܒܕܝܬܘܢ ܠܗ. ܚܕܟܡܐ ܛܘܦܣ̈ܐ ܬܢܢ ܠܘܟܘܢ ܐܝܡܢ ܨܦܝܝ ܝܠܗ ܩܕ ܐܚܬܘܢ ܐܗܐ ܫܘܠܐ ܥܒܕܝܬܘܢ ܠܗ. ܚܙܝܡܘܢ ܐܝ ܥܕܢܬܐ ܩܕ ܐܚܬܘܢ ܐܝܬܠܘܟܘܢ ܪܒܐ ܨܦܝܝ credit، incomeܘܟܘܢ sufficient ܝܠܗ، ܨܦܝܝ credit ܐܝܬܠܘܟܘܢ، ܚܪܬܐ مثلا ܬܢܚܢ paymentܘܟܘܢ ܡܨܠܝܬܘܢ ܠܗ، ܟܐ ܡܨܝܬܘܢ ܒܘܫ ܨܦܝܝ ܚܝܘܬܐ ܗܘܝ ܠܘܟܘܢ، saving ܗܘܝ ܠܘܟܘܢ، ܐܢܐ ܐܢ ܥܕܢܬܐ ܝܠܗ ܩܕ ܐܚܬܘܢ ܨܦܝܝ ܝܠܗ refinance ܥܒܕܝܬܘܢ. ܬܢܚܢ creditܘܟܘܢ ܠܐ ܝܠܗ ܨܦܝܝ، incomeܘܟܘܢ ܠܐ ܝܠܗ ܨܦܝܝ، ܚܘܒ، ܨܦܝܝ loan ܠܐ ܫܩܠܝܬܘܢ، ܓܪܓ ܡܪܐ ܬܚܡܢܝܬܘܢ ܩܕ ܐܝܐ ܐܗܐ ܫܘܠܐ ܥܒܕܢ ܝܐ ܠܐ ܥܒܕܢ. ܐܝܢܐ ܚܘܒ، ܡܪܢ ܓܪܓ ܩܐ ܓܢܘܟܘܢ ܡܢ ܩܕܡ ܫܪܝܬܘܢ ܠܗ educate ܥܒܕܝܬܘܢ ܩܕ ܚܙܝܬܘܢ ܐܗܐ ܨܦܝܝ ܝܠܗ ܝܐ ܠܐ ܝܠܗ. ܐܢ ܐܚܬܘܢ ܬܢܚܢ saving ܕܥܠ interest ܐܝܬܠܘܟܘܢ ܪܒܐ ܣܘܪܬܐ ܝܠܗ، ܡܢܬܙܐ ܐܢܝ ܡܪܢ calculation ܥܒܕܠܗ، make sure ܥܒܕܠܗ ܩܕ worth it to try. ܬܢܚܢ ܩܐ ܛܘܦܣܐ ܬܢܚܢ، ܐܕܝܐ rate ܩܕ ܐܝܬܠܘܟܘܢ ܝܠܗ 6.125، ܐܕܝܐ offer ܥܒܕܘܟܘܢ 6%. Not really worth it ܩܕ ܐܚܬܘܢ ܡܢܕܝ refinance ܥܒܕܝܬܘܢ. ܒܣ ܡܪܢ ܐܢ ܚܣܝ number ܝܐ calculate ܥܒܕܝܬܘܢ ܩܕ ܝܕܥܝܬܘܢ ܡܢܕܝ ܟܐ ܡܨܝܬܘܢ ܐܗܐ ܫܘܠܐ ܥܒܕܝܬܘܢ. ܝܐ ܐܚܬܘܢ مثلا problem ܐܝܬܠܘܟܘܢ، ܠܐ ܝܬܘܢ ܒܫܘܪܐ paymentܘܟܘܢ ܒܥܕܢܐ ܡܡܛܝܬܘܢ، ܠܐ ܚܕ ܣܬܘܢܝܬܐ ܐܝܬܠܘܟܘܢ، refinance ܪܒܐ ܥܕܢܬܐ ܠܐ ܝܠܗ solution ܩܐ ܕܐܗܐ ܡܢܕܝܘܟܘܢ. ܐܕܝܐ ܬܢܚܢ ܐܢ ܐܚܬܘܢ 5000 ܝܠܗ paymentܘܟܘܢ، problem ܐܝܬܠܘܟܘܢ ܝܗܒܝܬܘܢ ܠܗ ܒrefinance ܒܬ ܬܢܚܢ paymentܘܟܘܢ ܡܢ 5000 ܒܨܠܝܐ ܒܬ ܗܘܝܐ 4900. I really don't think ܩܕ problem ܩܕ ܐܝܬܠܘܟܘܢ solve ܬܘܕܐ ܠܗ. ܠܐ ܙܪܙܐ ܠܗ problemܘܟܘܢ. ܡܪܢ ܚܕܟܡܐ ܓܪܓ ܬܚܡܢܝܬܘܢ ܒܣܘ. ܐܝܢܐ ܚܕܟܡܐ ܕܐܢ terms ܐܝܬܢ ܩܕ ܥܕܢܬܐ ܒܝܬܘܢ refinance ܥܒܕܝܬܘܢ ܠܗ ܒܣܘ ܥܒܕܢܐ، ܐܝܢܐ ܚܘܒ، ܠܐ ܝܬܘܢ ܒܝܕܥܝܐ ܡܘ ܝܢܐ. ܚܕ ܡܢܝܗܝ ܐܝ ܝܠܗ point. ܐܕܝܐ ܡܪܐ okay، ܐܢ ܐܚܬܘܢ ܚܕ point ܝܗܒܝܬܘܢ ܗܕܟܐ ܒܬ ܗܘܝܐ، ܬܪܝ point ܝܗܒܝܬܘܢ ܗܕܟܐ ܒܬ ܗܘܝܐ. Point ܡܘ ܝܠܗ؟ Point basically ܝܠܗ ܟܘ ܡܬܠܘܢܘܟܘܢ ܝܠܗ ܚܕ percent ܝܠܗ point. ܐܕܝܐ ܬܢܚ 500000 loan ܐܝܬܠܘܟܘܢ، 1 point ܝܠܗ 5000. ܐܝܐ ܕܡܪܢ point، ܝܥܢܝ fee ܝܠܗ ܩܕ ܐܚܬܘܢ ܒܝܗܒܝܬܘܢ ܠܗ. ܚܕ point ܒܝܗܒܝܬܘܢ، ܝܥܢܝ 5000 ܒܝܗܒܝܬܘܢ. ܚܘܒ، ܗܕܟܐ ܠܐ ܝܢܐ ܡܪܐ ܩܕ 5000 ܒܝܗܒܝܬܘܢ، ܡܪܐ ܚܕ point ܒܝܗܒܝܬܘܢ، ܚܕ ܡܒܝܢܬܐ ܒܘܫ ܫܦܝܪܬܐ ܝܠܗ. ܒܚܫܒܬܘܢ ܩܕ مثلا ܒܘܫ save ܥܒܕܬܘܢ. ܐܝܢܐ ܐܗܐ ܡܢܕܝ ܕܝܠܗ، ܐܗܐ terminology ܝܠܗ. ܐܚܪܬܐ ܝܠܗ buying a point. ܐܕܝܐ ܬܢܚܢ ܒܝܬܘܢ mortgage ܫܩܠܝܬܘܢ، ܐܘ ܐܢܫܐ ܩܕ ܩܬܘܟܘܢ loan ܥܒܕ ܠܗ، ܩܬܘܟܘܢ ܡܪܐ ܠܗ ܩܕ ܐܢ ܐܬܢ ܬܪܝ point ܝܗܒܬ، rateܘܟ ܚܕ ܚܨܐ ܒܨܠܝܐ ܩܐ ܛܘܦܣܐ ܡܪܢ. ܝܥܢܝ ܡܘ؟ ܬܪܝ point ܝܥܢܝ ܩܐ ܚܕ loan 500000، ܝܥܢܝ ܡܪܐ ܐܬܢ 10000 ܝܗܒܬ، ܟܐ ܡܨܬ paymentܘܟ ܚܕ ܚܨܐ ܡܨܠܬ ܠܗ. ܚܕ ܐܗܐ ܓܪܓ calculate ܥܒܕܝܬܘܢ ܚܙܝܬܘܢ ܐܗܐ ܗܘܢܢܐ ܫܘܠܐ ܝܠܗ ܝܐ ܠܐ ܝܠܗ. ܗܘ ܡܢܕܝ ܐܚܪܢܐ ܩܕ ܝܠܗ، ܟܡܐ ܓܢܝ ܪܒܐ ܐܢܫ̈ܐ ܝܥܢܝ ܩܐ ܐܡܝܪܘܢܐ، ܐܡܪܢ، ܣܡ ܥܕܢܐ ܙܒܢܬܐ ܕܒܝܬܐ ܠܐ ܝܠܗ، ܐܡܪܢ ܩܡܘ ܟܘܢ ܐܕܝܐ ܪܝܬܐ ܐܘܠܘܠ ܝܢܐ ܒܣܦܪܚ ܪܝܬܐ ܨܠܝ، ܚܘܒ ܥܕܢܬܐ ܙܒܢܐ. ܚܙܝܡܘܢ ܐܗܐ ܚܠܛܐ ܝܠܗ. ܟܘܢ ܥܕܢܬܐ ܕܪܝܬܐ ܨܠܝ ܛܝܡܐ ܕܒܬܘ̈ܬܐ ܒܝܣܩ، ܥܕܢܐ ܛܝܡܐ ܕܒܬܘ̈ܬܐ ܣܩ ܠܗ ܐܚܬܘܢ even ܪܝܬܘܟܘܢ ܐܠܬܩܘܝܐ ܡܢܕܝ paymentܘܟܘܢ ܐܘܠܘܠ ܕܘܝܐ. The best ܡܢܕܝ ܝܠܗ ܩܕ ܐܚܬܘܢ ܒܝܬܐ ܬܢܚܢ ܒܝܬܘܢ ܙܒܢܝܬܘܢ ܐܕܝ ܙܒܢܘܢ ܠܗ ܘܚܪܬܐ refinance ܥܒܘܕܘܢ ܠܗ ܒܚܕ rate ܐܠܬܚ. ܐܗܐ ܝܗܘܐ ܚܘܪܙܐ ܕܐܕܝܘܡ ܝܢ ܠܐܟܐ ܦܪܩ ܠܗ، ܐܢ ܗܘܝ ܠܘܟܘܢ ܚܕ ܒܘܩܪܐ، ܟܐ ܡܨܝܬܘܢ email ܡܚܝܬܘܢ ܠܢ، ܙܝܓܐ ܡܚܝܬܘܢ ܠܢ، ܝܢ ܩܪܝܬܘܢ ܠܢ، ܒܚܕܘܬܐ ܒܘܩܪܘܟܘܢ ܙܒܚ. ܗܘܝܬܘܢ ܒܣܝܡ̈ܐ. Bethia Realty and Finance is a one-stop shop. We do it all from loan, real estate, property management, credit fix, and credit rescore, and so much more. If you're looking to buy or sell real estate, including homes, businesses, or commercial real estate, Johnson Hermoz can guide you through the process. If you're looking for a loan, including purchase loan, refinance, FHA, VA, investment, DSCR, hard money, W-2 only, bank statement, stated income, reverse mortgage, and so many other loan programs, give Johnson Hormoz a call. With over 17 years of experience and several hundreds of successful transactions, he can guide you through the process. If you have no credit, bad credit, bankruptcy, foreclosure on your credit report, let Johnson Hormoz help you to get your loan. Let me coach you to success. Your success is my goal. DRE number 01768924, NMLS number 264726.